पीएम किसान रो आज जो जेतिक समस्या आज मुझे पूरा सॉल्व करी आपण मैंने वीडियोटी को निहाती शेष पर्यंत निहाती देखिए आपण मानकर जहाँ डाउट हम कमेंट सेक्शन में आप लिखिकी निश्चय कहे। पीएम किसान रो खास करके तो 3टा प्रोब्लेम थाए जो प्रोब्लेम आमे जानी पारेनी आमे कहे कहीं पैसा लगुनि बोली। तार गोटे प्रोब्लेम होची प्रथम तो केवाईसी हवा निहाती दरकार। द्वितीय एनपीसीआई आम जो एनपीसीआई बैंक जो फॉर्म एनपीसीआई फॉर्म ताकू भरिकी बैंक दवा को पड़ो। तृतीय लैंड सीडिंग यही 3टा काम निहाती करवा दरकार नहले आपण मानकर पैसा केबे भी लागबनी। चलतु आजिर वीडियोटी आम स्टार्ट करिया। प्रथमे आपण पीएम किसान साइट की जिबे सिटी लेखाई थी प्रथम पृष्ठार ई केवाईसी मोर प्रथम वीडियो जाइए सेटा आपण भी देखि आउ जदि न देखी था निहाती जाइए देखंतु। प्रथम यही जाइए आपण केवाईसी देखा से केवाईसी आपण करेंगे यदि आधार सहित मोबाइल नंबर निहाती लिंक कर दिंतु। द्वितीय हूँ लैंड सीडिंग ना एनपीसीआई फॉर्म आपण गूगल रू सर्च करदे एनपीसीआई फॉर्म आधार सीडिंग पीडीएफ जो फाइल हो 1 नंबर 2 नंबर 3 नंबर जो अच्छी यही पीडीएफ फाइल टी को प्रिंट करेंगे। प्रिंट कलापर आपण को ब्रांच बैंक एवं अकाउंट नंबर पूरा मोबाइल नंबर जहाँ सब अच्छी ताकू निहाती भरिवे भरिकी निजर सिग्नेचर भी देवे सिग्नेचर देकी बैंक को देवे। बैंक रे देला परे एटा को आपनकर आधार जो मैपिंग होनी पैसा आसुनी आधार पैसा आसूची किंतु अटकी जाउची मैपिंग होनी पैसा एटार पळि आसीबो। आ तृतीय कथा होची आपण मानु कहूची लैंड सीडिंग केमिति करिवा ताकू मु कहि दउची। कौन से एक ब्राउजर को जीवा गला पर आमे कृषक ओडिशा सर्च करिवा। कृषक ओडिशा सर्च कला परे एठी तले देखा तो ये जहाँ सब अच्छी देखिपे तले रजिस्टर एंड लॉगिन ऑप्शन अच्छी। यदि प्रथम रू आप लॉगिन होना कि रजिस्टर करना प्रथम रजिस्टर करने जीवे। प्रथम ये आम आधार नंबर को देदबा ये मु जनकर करके देखे दूसरी आपण मानू केमिति करेंगे। प्रथम ये आधार नंबर दबा आधार नंबर टी मुझे लिखि दूची। लिखला परे लॉगिन की आम क्लिक करवा। यदि आपन आगुरी थी ताले एमती देखेबनी डायरेक्ट लॉगिन हो। बर्तमान मोबाइल नंबर अपडेट करने कहूँ मुझे आउ थे आधार नंबर टी दे दूची। आधार नंबर देलापर से लोकर पूरा ना सठिक हिसाब से देवे। यदि गोटे अक्षर भी भूल हम नबनी आप सठिक हिसाब से नाटा लिखिदेवे। लिखला आपणकर मोबाइल नंबर ये देदेवे। तापर वेरीफाई उपरे क्लिक करिवा। क्लिक कला परे गोटे आपण को मोबाइल नंबर को गोटे ओटीपी जीवो। ओटीपी टी आपण देदेवे। कृषक ओडिशा साइट टी बहुत स्लो चले देखिए निहाती चेष्टा करिकी करिवे। बहुत स्लो चले बेले बेले भी खुले नहीं। ये ओटीपी टी जहाँ हो आसीगला पर मुझे वैलिड उपर क्लिक करुच्ची। क्लिक कला पर देखि पारुथिबे आपनकर पूरा साइट खोली जाउची पूरा भी क्लियर हैनी ये खोली जीवो किसी समय लोडिंग नब देखिपे ये डेमोग्राफी डिटेल्स बैंक डिटेल्स ऑक्युपेशन डिटेल्स क्रॉपिंग लैंड डिटेल्स एनिमल प्रोडक्शन फिलिंग ए सबकिछि रही। आपण प्रथमे अपडेट प्रोफाइल उपरे क्लिक करेंगे। क्लिक कला पर ये
ଦେଖିପାରୁଥିବେ ତାଙ୍କ ନାଁ ଫାଁ ଅଟୋମେଟିକ୍ ଆଧାର ନମ୍ବର ଆସିଗଲା। ଏଠି ତାଙ୍କ ବାପା ନାଁ ଦେଇଦେବେ। ତାପରେ ଜେଣ୍ଡର ଚୁଜ୍ କରିବେ ଆପଣ ମେଲ୍ କି ଫିମେଲ୍ ସେଇ ହିସାବରେ ଦେବେ। ଦେଲା ପରେ ଏଠି ମୋବାଇଲ୍ ନମ୍ବରଟି ଭେରିଫାଇ ଅଲରେଡ଼ି ହେଇଯାଇଛି, ସେତେବେଳେ OTP ଯାଇଛି। ତାପରେ ଡାହାଣ ସାଇଡ଼୍ରେ ଆପଣ ଫଟୋ ଲଗେଇବେ। ତାପରେ ଆପଣଙ୍କର ST SC କାଟେଗୋରୀ ଚୁଜ୍ କରିବେ। ଯଦି ଆପଣ ST କି SC ଯାହା SC ହେଇଥାନ୍ତି ତାହେଲେ କାଷ୍ଟ ସାର୍ଟିଫିକେଟ୍ ଦେବେ, ନହେଲେ ଜେନେରାଲ୍ ପାଇଁ ଜେନେରାଲ୍ ହେଇଥିଲେ ଦେବେନି। ତାପରେ ନିଜର ଜିଲ୍ଲା, ବ୍ଲକ ଓ ପଞ୍ଚାୟତ ଏବଂ ଭିଲେଜ୍ ଏବଂ ଭିଲେଜ୍ଟା ଦେଇ ଦେଉଛି ସେ ଭିଲେଜ୍ର। ତାପରେ ଏଠି ପୁରା ଆଡ୍ରେସ୍ଟିକୁ ଲେଖିଦେବେ। ଆଡ୍ରେସ୍ଟିକୁ ପୁରା ଯାହା ଯାହା ଇଏ କରିଥିଲେ ତା ପୁରା ଡିଟେଲ୍ସ ଲେଖିଦେବେ। ସେ ଲେଖିଦେଲେ ଭଲ, ଛାଡ଼ିବେନି। ତାପରେ ଆମେ ତଳକୁ ଯିବା, ସେଭ୍ ଆଣ୍ଡ କଣ୍ଟିନ୍ୟୁ ଉପରେ କ୍ଲିକ୍ କରିବା। କ୍ଲିକ୍ କଲା ପରେ 2 ସେକେଣ୍ଡ ଲୋଡ୍ ନେଲା ପରେ ଏଠି ଯଦି ଆଜି ଆପଣଙ୍କର ଆକାଉଣ୍ଟ ନମ୍ବର ଦେଖାଉନି, କିଛି ଦେଖାଉନି, ଆପଣ ଡାଇରେକ୍ଟ ନିଜେ ଫିଲ୍ କରିବେ। ଜଣ ଜଣଙ୍କର ଦେଖାଇ ଦିଏ ଯଦି ଆଗରୁ କ'ଣ ହେଇଥାଏ। ଆପଣଙ୍କର ଏଠି ଆଇଏଫ୍ଏସି କୋଡ଼୍ ଦେଇଦେବେ। ଦେଇଦେଲା ପରେ ଅଟୋମେଟିକ୍ ସେ ବ୍ରାଞ୍ଚ ନେମ୍ ବ୍ୟାଙ୍କ ସିଲେକ୍ସନ୍ କରି ନେଇଯିବ। ତାପରେ ଆକାଉଣ୍ଟ ନମ୍ବରଟିକୁ ଦେବେ। ଆକାଉଣ୍ଟ ନମ୍ବର ଦେଲା ପରେ ଆକାଉଣ୍ଟ ହୋଲ୍ଡର ନାମ ଦେବେ। ତାପରେ ବ୍ୟାଙ୍କ ଚୁଜ୍ କରିବେ, ସେଭିଂ କି କରେଣ୍ଟ। ଆପଣଙ୍କର ସେଭିଂ ହେଇଥିବ ଯଦି ସେଭିଂ ଦେବେ, କରେଣ୍ଟ ଯଦି କରେଣ୍ଟ ଦେବେ। ତାପରେ ତଳେ ଆସିବେ, ସେଲ୍ଫ ଉପରେ କ୍ଲିକ୍ କରିବେ। ସେଲ୍ଫ ଯଦି ଆପଣଙ୍କର ଜଏଣ୍ଟ ଆକାଉଣ୍ଟ ଥିବ ଜଏଣ୍ଟରେ କ୍ଲିକ୍ କରିବେ। ତାପରେ ଟିକେ ତାପରେ ଗୋଟେ ଫେଜ୍ ଦେଖାଯିବ। ଆପଣଙ୍କର ଜମି ଯଦି ନିଜ ନାଁରେ ଥିବେ ଟେନେଣ୍ଟ ଦେବେ। ଯଦି ଆପଣଙ୍କର ପର ଜମି ଉପରେ ଚାଷ କରୁଛନ୍ତି ଲ୍ୟାଣ୍ଡ ହୋଲ୍ଡର କିମ୍ବା ସେୟାର କ୍ରପର ଉପରେ ଦେଲେ ବି ଚଳିବ। ଆପଣଙ୍କର ଜମି ବେଶୀ ଯଦି 3.5 ଏକରରୁ ଅଧିକା ହେଇଥିବ ତାହେଲେ ମେନ୍ ଦେବେ, ନହେଲେ ନାହିଁ ମର୍ଜିନାଲ୍ ଦେଇଦେବେ। ତାପରେ ଦେଖ ଏଠି ଜମି ଡିଟେଲ୍ସ ମାଗିଲା। ଏଠି ଆମେ ଜମି ଡିଟେଲ୍ସକୁ ଭଲ ଭାବରେ ଦେଇଦେବା। ତାପରେ ନିଜର ଜିଲ୍ଲା, ତହସିଲ, RI ଏବଂ ଯେଉଁ ଗାଁର ଆପଣଙ୍କର ଟିକଟ ଅଛି ତା ଚୁଜ୍ କରିବେ। ଆପଣ ଜଣ ଜଣଙ୍କର ଗୋଟେ ଗାଁରେ ଥାଇ ଅଲଗା ଗାଁରେ ଥାଏ, ସେଇ ଗାଁଟାକୁ ଚୁଜ୍ କରିବେ। ନିଜ ଗାଁ ଚୁଜ୍ କରିବେନି। ତାପରେ ଆପଣ ଖାତା ନମ୍ବର ଦେବେ ଏବଂ ପ୍ଲଟ୍ ନମ୍ବର ଦେବେ। ଭେରିଫାଇ ଉପରେ କ୍ଲିକ୍ କରିବେ। ଯାହା ନାଁର ଥିବ ସେ ଅଟୋମେଟିକ୍ ବାହାରି ପଡ଼ିବ। ତାପରେ ଆପଣଙ୍କର ସେ ସମ୍ପର୍କରେ କ'ଣ ହେବ ତା ନିହାତି ଲେଖିବେ। ଲେଖିଲା ପରେ ତାପରେ ଆପଣ କେତେ ମାତ୍ରାରେ ଜମି ସେଇ ଅଂଶୀଦାର ଅଛନ୍ତି ସେଇ ଜମିର ଲେଖିବେ। ଯଦି ଆପଣଙ୍କର ଫୁଲ୍ ଥିବ ଫୁଲ୍ ଲେଖିବେ। ତାପରେ ଏଠି ଆପଣଙ୍କର ଡେଟ୍ ଅଫ୍ ମ୍ୟୁଟେସନ୍ ଡେଟ୍ ଆସିଲା। ଆପଣ ଏଠି ଦେଖିପାରୁଥିବେ ମୁଁ କପି କରିଦେଲି ଏଇ ଟିକଟର ଏଇ ତଳ ଇଏଟାକୁ। ତାପରେ ଦେଲା ପରେ ସେଠି ପେଷ୍ଟ କରିଦେଉଛି। ସେଇ ଯେଉଁ ଖଜଣାର ସେଇ ଡେଟ୍ଟିକୁ ଆପଣ ପକାଇଦେବେ। ପକାଇଲା ପରେ ଆପଣ ଗାଁ କି ସହର ତାକୁ ପକାଇଦେବେ। ଯଦି ଗାଁ ହେଇଥିବେ ଉର୍ବାନ୍ ପକାଇବେ, ନା ଯଦି ଗାଁ ହେଇଥିବେ ରୁରାଲ୍ ପକାଇବେ, ଯଦି ସହର ହେଇଥିବ ଉର୍ବାନ୍ ପକାଇବେ। ତାପରେ ଆପଣ କ'ଣ କ'ଣ ଜମିରେ ଚାଷ କରନ୍ତି ତା ଲେଖିଦେବେ। ତାପରେ ଆପଣଙ୍କର ଯଦି ଇରିଗେସନ୍ ହେଇଥିବ, ତାମାନେ ଜଳସେଚନ ଜମି ହେଇଥିବ ତାହେଲେ ୟେସ୍ କରିବେ, ଯଦି ନ ହେଇଥିବେ ନ କରିଦେବେ। ତାପରେ ଆପଣ କେଉଁ ଟାଇପ୍ର ଫାର୍ମାର, ଇଣ୍ଟିଗ୍ରେଟିଂ ଫାର୍ମାର କି ଅଲଗା ଫାର୍ମାର, ତାପରେ ଇଏ କରିବେ ଆପଣ କେଉଁ ଚାଷ କରୁଛନ୍ତି। ତାପରେ ଏଇଠି ଦେଖିପାରୁଥିବେ ଆପଣ ଏଇଠି କାଷ୍ଟ ସାର୍ଟିଫିକେଟ୍ ଦେଇଛି। ଆପଣ କାଷ୍ଟ ସାର୍ଟିଫିକେଟ୍ ଲୋଡ଼୍ କରିବା ପାଇଁ ଏଇଠି ଆପଣ କ'ଣ କରିବେ ନା ଏଇଠି ନିଜର ଜମି ଟିକଟଟାକୁ ଅପଲୋଡ଼ କରିଦେବେ। ଅପଲୋଡ଼ କରିଦେଇକି ସବମିଟ୍ ଉପରେ କ୍ଲିକ୍ କରିବେ। ସେଠି ଜମି ଟିକଟଟାକୁ ଆପଣଙ୍କୁ ଦେଲେ ଭଲ, କାହିଁକିନା ଆପଣ ଯେତେବେଳେ PM କିଷାନ ଆପ୍ଲାଏ କରୁଛନ୍ତି କ'ଣ ଆପ୍ଲାଏ କରୁଛନ୍ତି, ଆପଣଙ୍କର ଜମିର ଯଦି ଭଲ ଭାବରେ ନ ଦେଖାହେଉଥିବ ବେଳେବେଳେ କଲେକ୍ଟର ଅଟକାଇ ଦିଏ। ଏଇଠି ଆପଣ ଜମି ଟିକଟଟାକୁ ଅପଲୋଡ଼ କରିଦେବେ, ଯାହାଫଳରେ ଆପଣଙ୍କୁ ଭଲ ହେବ। କିଛି ସମୟ ଲୋଡ଼୍ ନେବ।
ନୋଟ୍ ହେଲା ପରେ ଆପଣଙ୍କର ଲ୍ୟାଣ୍ଡ ସିଡ଼ିଂ ଏଇଟା ନିହାତି 15 ଦିନ ଲାଗିବ। ଆପଣ ସାଙ୍ଗେ ସାଙ୍ଗେ ହେବନି, ନିହାତି 15 ଦିନ ଲାଗିବ। ଦେଖିବ ପୁରା ଓକେ ହେଇଗଲା, ଆପଣଙ୍କର ଆପ୍ଲିକେସନ୍ ସବମିଟେଡ଼ ହେଇଗଲା। ଏହିପରି ଭାବରେ ଆପଣ କରିପାରିବେ ଲ୍ୟାଣ୍ଡ ସିଡ଼ିଂ। ଯଦି ଆପଣମାନଙ୍କୁ ଭିଡ଼ିଓର କୌଣସି ତ୍ରୁଟି ଥାଏ କ୍ଷମା କରିଦେବେ। ଭିଡ଼ିଓଟି ଯଦି ଭଲ ଲାଗିବ ଲାଇକ୍ ସବସ୍କ୍ରାଇବ୍ ନିହାତି କରିବେ। ଜୟ ଜଗନ୍ନାଥ।